တပၢ်ထံသၢဖျၢၣ်မုၢ်တယၢ် မုၢ်ကနုာ်ယီၤ ပဆၢသးလိၤလၢဖျၢၣ်စထံးနၢဒီးလၢဖၣ် ယမုၢ်ဆၢထၢ အဲၣ်ဒိးသးလိာ်ဘၣ်နသ့ဘၣ်ထွဲလၢ စဒိးစလၤ စသူးစသးအစကိးလဖးနၤလီၤ. အစိၤထၢကဖျၢၣ် ယမုၢ်အဲၣ်ဒိးသးလိာ်ဘၣ်နသ့ ပကိးဝဲဒၣ်လၢ ပယီၤကီး ယိၤပတံၣ်သ့ၣ်, ယိၤပတံၣ်သ့ၣ်နီၣ် ပကိးလၢဖျၢၣ်ခီ န့ၢ်ဝဲဒၣ်နံၤမ့ၢ် မ့ၢ်လၢစွါဘိ က့ဝိသး မ့ၢ်ပကိးန့ၣ် ပံၤလီသး မ့ၢ်ပကိးန့ၣ်န့ၣ် က့ဝိသးနီၣ် ဘၣ်ခဒုးဝဲဒၣ် က အံ ကၣ်ကိး က့, ဝ အံ ကၣ်ကိး ဝိ, က့ဝိ, သ ကၣ်ပ့ၤသး, က့ဝိသး, ပံၤလီသး, ပံၤလီသးနီၣ် ဘၣ်ခဒုးဝဲဒၣ် ပ အံ ကၣ်လၢပံၤ, လ အီ ကၣ်ကိးလီ, ပံၤလီ, သ ကၣ်ပ့ၤသး, ပံၤလီသးန့ၣ် က့ဝိသး ပံၤလီသး ပကိးဝဲဒၣ်လၢပယီၤကီးနီၣ် ယိၤပတံၣ်သ့ၣ်. လၢခဲကဖျၢၣ်နီၣ် လၢပယီၤကီး သရက်သီးနီၣ် ပကိးဝဲဒၣ်လၢဖျၢၣ်ခီ ခိၣ်သး, ခ အိ ကၣ်ကိး ခိၣ်, သ ကၣ်ပ့ၤသး, ခိၣ်သး, သရက်သီး. လၢခဲကဖျၢၣ်နီၣ်ဘိ သးသွံၣ်သး, သ ကၣ်ကိး သး, သွ အံ ကၣ်ပ့ၤသွံၣ်, သးသွံၣ်, သ ကၣ်ပ့ၤသး, သးသွံၣ်သးနီၣ် ပကိးဝဲဒၣ်လၢပယီၤကီး ရှောက်သီး. လၢခဲကဖျၢၣ်နီၣ်ဘိ ယၢသး, ယၢသးနီၣ် ပကိးလၢပယီၤကီး ခရမ်းသီး, ခရမ်းသီး ယၢသးနီၣ် ဘၣ်ခဒုးဝဲဒၣ် ယ ကၣ်ကိးငါသံ ယၢ, သ ကၣ်ပ့ၤသး, ယၢသး, ခရမ်းသီး. ကဲ ခရမ်းသီးနီၣ် ပကိးလၢဖျၢၣ်ခီ ယၢသးစွါဘိ ခရမ်းချဉ်သီးနီၣ် ပကကိးလၢဖျၢၣ်ခီ ပသ့ၣ်လၢ ခရမ်းချဉ်သီးနီၣ် ပကိးဝဲဒၣ်လၢဖျၢၣ်ခီ ယၢဆဲးသးန့ၣ် ယ ကၣ်ကိးငါသံ ယၢ, ဆ အဲ ကၣ်ပ့ၤငါသံ ဆဲး, ယၢဆဲး, သ ကၣ်ပ့ၤသး, ယၢဆဲးသး, ခရမ်းချဉ်သီးန့ၣ်. လၢခဲထၢကဖျၢၣ်နီၣ် နၤရၤသး, နၤရၤသးနီၣ် ပကိးလၢပယီၤကီး နနသီးန့ၣ် နၤရၤသးနီၣ် ဘၣ်ခဒုးဝဲဒၣ် န ကၣ်ကိး နၤ, ရ ကၣ်ကိး ရၤ, နၤရၤ, သ ကၣ်ပ့ၤသး, နၤရၤသး လၢပယီၤကီး နနသီး. ကဲ ထီၣ်ပှၤထံသၢဖျၢၣ်မုၢ်တယၢ် ပစသူးစသးအမ့ၢ် ဃုမ့ၢ်ယီၤ ပကစးထီၣ်ဖီလာ်လၢခဲကၢကၢနဘျီန့ၣ် က့ဝိသး, ပံၤလီသး, ယိၤပတံၣ်သီး, ခိၣ်သး, သရက်သီး, သးသွံၣ်သး, ရှောက်သီး, ယၢသး, ခရမ်းသီး, ယၢဆဲးသး, ခရမ်းချဉ်သီး, နၤရၤသး, နနသီး. ကဲ ထီၣ်ပှၤထံသၢ ပၢ်လၢအဲၣ်ဒိးသးလိာ်ဖျၢၣ်လံလၢဖးသံယၢ် မုၢ်ကနုာ်ယီၤ ပစသးလိာ်လံဖျၢၣ်ယီၤ ပကအီၣ်ပထၢထၢအလၢထၢယီၤဂီၤ လၢခဲမုၢ်နွံမး ပကဒၣ်ဃုထၢလိာ်သးလၢ စသးလိာ်လံဖျၢၣ်အနီၣ်လၢခဲ video လၢဖးန့ၣ် ယၤနမွဲ နစၢဃံဘၣ်လီၤ စခိ